འཛོམས་སོ་གི། ཧ་ནུ་ཁུ་འཛོམས་སོ་གི། ད་བུ་ར་ཚ་བརྒྱུད་འཛོམས་འོ་གི། ཨ་ཁ་གཉིས་ཀ་མཚོན་རྒྱུ་ན་ཡང་དང་མ་ཨ་བ་ཨ་ཁུའི་རིང་ནས་བུད་ལས་བུད་ཉེ་རབས་རྒྱུས་ཉེ་བོ་ཡིན་ནོ། ལྷོ་ཁའི་ཁ་རྒྱའི་ལབ་ཙེ་ཡིན་ནོ། ད་གཉིས་ཡིན་ན་འཕྲོག་ས་འཕྲོད་ས་ཡིན་ནོ། ལོ་བཏབ་ན་སྐྱེ་ས་འཁྲུངས་ས་ཡིན་ནོ། ཨ་ཁ་གཉིས་ཀྱི་ཧར་གཉིས་བ་འཇོག་འཇོག་ཡིན་ནོ། ཟུར་གཉིས་བྱང་འཇོག་འཇོག་ཡིན་ནོ། གཉིས་ཨ་ལོང་སྐོར་ཡིན་ནོ། ཤི་སྟག་མོ་རྫོང་ཡིན་ནོ། ཨ་ལེ། ད་ཁྱེད་ཀྱི་སྦྲ་ནག་ཕུལ་བྱུང་སང་ཟེ་བཏང་ན། ཁྱེད་ཀྱི་ཧ་ཁུ་ཆ་ཡག་རྫ་འདྲ་འདྲ། ཧ་ནུ་འབྲོང་མོ་ར་འདྲ་འདྲ། འདི་དག་འདི་ཁྱེད་ཀྱི་ཕྱུག་པོ་སྡེ་ཡིན་ནོ། ཁེར་པར་གྲོང་ཡིན་ནོ། ཁྱེད་ཀྱི་གཏམ་བཤད་ན་འགུལ་ལུང་ཤུགས་སུ་མོ་ནོ། ཆིབས་བཏོན་ན་གྲུར་པ་མ་ངག་ནོ། ད་ཧར་འཁོར་ཡིན་འདང་རྒྱ་ཡིན། སུར་འཁོར་ཡིན་སོན་འདུལ་མི་ཤེས་ཟེར་རྒྱུ་ཆི་ཡོད་དྲ། ཨ་ཁ་གཉིས་ཀ་བྱ་རྒོད་གཅིག་ག་ཐོག་གི་གཤོག་པ་ར། ལག་མགོ་གཅིག་ག་ཐོག་གི་མཛུབ་གུ་མ་རེད་དྲ། ངའི་མྱི་རྒྱུད་དེ་ལས་ཉོ་བོ་བཙལ་ནས། རི་རྒྱུད་དེ་ལས་དཔའ་མཁར་བརྩིགས་ནས། ད་དེ་གི་ན་ཡང་ཕྱི་ལ་ཞ་ཡི་གཉིས་ཀ་ཚོ་མཚོན་གྱི་ན་ཡང་ལོ་15ཚར་བཏང་ན་འགྲོ། ཁོ་གཉིས་ཀ་དབའ་མོ་ན་འགྲོ་ན། འདི་རང་རང་ཐུལ་གི་གཉེན་སྒྲིག་གི་ཅོ་རིག་རྫ་སྔོ་རིག་གི་དེ་ལས། རྐྱང་ཕྲུག་རྫ་རག་ཕྲུག་གི་དེ་ལས། རྐང་བ་འཇོག་ས་ལོག་གི་བཙལ་བཏང་ན། ང་ཕྱི་ལ་དུང་སྐྱེས་མཚོན་ན། ང་མྱི་གཉིས་བར་གི་འཕྲིན་པ་ཡིན། ང་ཁྱེད་གཉིས་བར་གི་བསམ་པ་ཡིན། ང་གཉིས་བར་གི་གདུང་བ་ཡིན། ཁྱེད་གཅིག་གི་ཕ་ལོང་ཡིན། དེ་རིང་ང་ཁྱེད་ཀྱི་སྒོ་ཁའི་བུ་ལས་སྒོ་ཁའི་ཚོགས་ནང་འདི་དག་འདི་ཁྱེད་ཀྱི་གསེར་གི་མཐོ་འཇག་གི་ཡོང་ནས། ང་དངུལ་གི་ཀ་ཁེན་གི་ཡོང་ནས། ང་ཧབ་བཟང་བུ་མོ་བཙོང་གི་ཡོང་ནས། སངས་རྒྱས་སྟོང་སྐུ་བླ་གི་ཡོང་ནས། དེ་རིང་ངའི་མགོ་ཁུག་གི་ཕྱག་གི་རྔ་ཡི་ད་ལས། ཉ་ཁུག་གི་ཕྱག་གི་གཞུག་མ་ཡི་ལས་ད་ལས། ཁྱེད་རྣམ་པ་སེམས་ན་སྡུག་ཟིག་དགོས་ན། ངོ་ན་སྡུག་ཟིག་དགོས་ན། ཁྱོད་ཅག་ལྟ་ཡི་དགོས་ན། ངག་ཤོག་པ་གི་ཡི་དགོས་ན། འདི་དག་འདི་ང་ཁྱོད་འཆི་བ་མིན་མིན་གོ་ཁས་བླངས་ནས། ང་ཁྱོད་མ་ནི་མིན་མིན་གོ་དོ་མིན་ནས། དོན་ཚོ་སང་ཕྱིར་ཕྱིན་ཆད་གི་ཕྱོགས། ཕྱིར་གི་གནས་གི་ལ་ཀ་ནས་ཞི་མོ་སྐྱིད་སྡུག་གི་དང་ཐུལ་ཁ་འགོར་ངི་གྲངས་ཤིག་ནས། ད་ང་རང་ངོ་སྐྱིད་སོ་ཤེས་ར་ཆོག། ཞི་མོ་འགི་སོ་ཤེས་ར་ཆོག། ད་ཁྱོད་ཁྱོད་ཐམས་ཅད་ལ་རོགས་རོགས་པ་ཁུ་ར། ང་སྔ་ཚིག་སྟག་ག་མི་ནར་ཟ་རེ་རྗེས་སྟག་མི་ཟ། ད་ཡང་གཅིག་བྱ་ལས་སོང་ན། འོ་ད་ཁྱེད་ཀྱིས་ཅང་ཁེར་མྱི་གཉིས་སྟེར་རྒྱུ་ཡོད་གི། ཁ་ལག་ཁྱེད་ཧེན་རྒྱུ་ཡོད་གི་ཟེར་ན་མི་འདྲ། ཡང་ཙི་གེ་ཟིག་གི་གཅིག་ར་གཉིས་གི་མང་ཉུང་ཡོད་གི། གང་ར་དོ་གི་ཡང་རྒྱུ་ཡོད་གི། དེ་ཁྱེད་ཀྱིས་ཧ་ཁུ་བུས་འཛིན་ནོ་གི། མ་ཁུ་བུ་མོས་འཛིན་ནོ་གི། ངས་ཀྱི་གཉིས་ཆ་རེ་སྟེང་གི་རྣོ་སོ་སུམ་ཅུ་སྟེང་གི་ལྕེ། ཀ་བུ་ཁུར་བོ་ར་གཉིས་ཁུར་བོ་ཡིན་ཟེར་ནོ། དེ་ན་ད་ང་མཚོན་ན་ཡང་ས་ཁ་ཆེ་སོང་ནོ་མྱང་ཟིག་ཡོད་གི་བཞུགས་གི། མཛོ་ཆུང་ཁུར་དེ་ནོ་དོན་ཟིག་ཡོད་གི་བཞུགས་གི། ད་ལས་འོ་ད་ཞི་མོ་འདི་དག་འདི་ད་ཡོད་ག་བརྒྱ་ན་ད་ལས་གཅིག་སྟེར་རྒྱུ།